ହେଇଯାଇଛି ଏଇଠି ବାର ହେଇଯାଇଛି କହୁନ ଗୋପୀ ସିନା ଚାକିରି ପାଇଗଲେ ହେଲେ ପାଇଁ ତମ ବାପା ମାଙ୍କୁ ଭୁଲି ପାରୁନାହାନ୍ତି। ତମର କାମ କରୁନ ସେମାନଙ୍କୁ ଶୁଣେଇ ଦିଅ ଶୁଣିଦେଲେ ସେ ଗୋପୀଟାକୁ ତମେ ଡିଭୋର୍ସ ଦେଇଦବ। ମୁଁ ସେ ତାଙ୍କ ଝିଅକୁ ହଇରାଣ କରୁଛି ତମେ ବେଟି ସେମାନଙ୍କୁ ହଇରାଣ କର। ଏଥର ତ ଭିତରକୁ ଚାଲ। ତମେ କେତେବେଳେ କହିଲ ଅଛନ୍ତି ବୋଲି ବେକାରୀ କଥା କରୁଛ। ଭାଉଜ ତମେ ଅନେକ ଦିନରେ ଗୋଟେ କଥା କହିବି ବୋଲି ଭାବୁଛି ଜମା କହିପାରୁନ କହିପାରୁନ କହିଲ ଲାଜ ଲାଗିଛି। ଭାଉଜ ପାଖରେ ପୁଣି ଲାଜ କୁହନା ଆହା କୁହନା ପ୍ଲିଜ। କହିବି କାହାରି କହିବନି କାହାରି କହିବନି କାହାରିକୁ ନୁହଁ। I love you. ତମକୁ ଯଦି କଥା ଭଲ ଲାଗିବ ତମେ କାହାରି କହିବନି ଆଉ ଯଦି ତମକୁ ଏଇ କଥାଟା ଭଲ ଲାଗିଥିବ ତମେ ବି ଟିକେ କହୁନା। ମୁଁ କହିବି I love you Balbi. I love you so much. Balbi ମୁଁ ଗୋପୀକୁ ଲଭ୍ ମ୍ୟାରେଜ୍ କରିଛି ସତ କିନ୍ତୁ ମୋ ମନ ହୃଦୟରେ କେବଳ ତମେ ହିଁ ତମେ ମୋର ପସନ୍ଦ ବାଲ୍ବି। ଭାଉଜ ମୁଁ ସେ ସିନେମାକୁ ଲଭ୍ ମ୍ୟାରେଜ୍ କଲେ କଣ ହବ ତମେ ବି ମୋର ଭାରି ପସନ୍ଦ କାହିଁକି ନା ତମେ ତ ମୋ ରିବନ। সম্পর্কর সীমা সহরদে এতে তরফ খসি যাই পারল এতে বড় পাপ কাম করিবা পাই তুমি সাহস করি পারল কেমিতি আজি তম মানে কথা সমস্তে জানিবা নিহাতি দরকার। एकदम साइलेंट आमे भूल करिछु आमे कथा को स्वीकार करू तमे तो छोटिया कथा को कंट्रोवर्सी करबा को चेष्टा करो मो झियो सीमा जीवन को मो माटी करि देबे खाली सके गेलु आमे गोपी को एते दूर को ले छी मुझे ए जन्म रे गोपी सहित तमरा केबे भी देखा हबनी आरो कहले समस्त को माई मम्मा ए माटी खोलियो पाई चेष्टा करे प्रलय शिव केवल प्रलय एबे आपण कोन करिबी अरे कुहतु ना कोन करिबे आपण मधुआ माने बड्ड पाटिरे कथा कहंती मन पेटरा पैसा समस्त कथा कहि दियंती एले आनंद दास एमिति ओके मधुआके से पाटी
खुलिला माने ता निज लोकंको उपरे पहाड़ बाजिब अरे पुओटा मोर परे बेसी हेई ताली जीव आ मो झियोटा से लुचि जीवन सारा कान्दिब तेणु समस्त मंगल पाई मु आज विगत रही आ केवल एतिकी कहबी हे ईश्वर ये मानकु तमे